ກາບສະບາຍດີ ແລະ ສະຫວັດດີພີ່ໆນ້ອງໆ FC ທຸກໆທ່ານ. ວັນນີ້ບ່າວລຸຍມີເລື່ອງລາວຂ່າວສານກ່ຽວກັບແວດວົງການທະຫານຂອງປະເທດໄທເນາະ, ເຊິ່ງວ່າເຮົາຈະໄປເບິ່ງໄປຊົມສິ່ງທີ່ໜ້າທຶ່ງ ກໍຄືໄທເພິ່ນສາມາດຜະລິດຈະຫຼວດໃຊ້ເອງວ່າທຸກຄົນ. ປ້າ ບ່າວລຸຍກໍຍັງອຶ້ງເລີຍເນາະວ່າຄົນໄທ ປະເທດໄທ ຫຼືວ່າການທະຫານໄທນີ້ ເພິ່ນພັດທະນາໄປໄກຂະໜາດທຸກຄົນ ສາມາດຜະລິດຈະຫຼວດຂຶ້ນມາໃຊ້ເອງ. ສະແດງວ່າເພິ່ນເພິ່ງພາຕົວເອງໄດ້ໄປຫຼາຍເຕີບເນາະ, ເຊິ່ງວ່າລົດການນຳເຂົ້າອາວຸດຈາກຕ່າງປະເທດນີ້ ໂອ້ ກະສົມຄວນແນ່ເນາະ ຄັນວ່າສາມາດຜະລິດຈະຫຼວດໃຊ້ເອງ. ດຽວເຮົາຈະໄປເບິ່ງໄປຊົມທຸກຄົນວ່າເພິ່ນຜະລິດຈະຫຼວດຊະນິດໃດແດ່ເນາະ ແລ້ວກະປະສິດທິພາບການທຳງານຂອງຈະຫຼວດດັ່ງກ່າວຫັ້ນວ່າຈະເປັນແນວໃດ, ວ່າມັນຈະແຕກຕ່າງຈາກຂອງຕ່າງປະເທດບໍ່ ຫຼືວ່າເປັນແນວໃດເນາະ ສີມືຄົນໄທທຸກຄົນ. ແລ້ວກະເພິ່ນຖ່າຍທອດຄວາມຮູ້ບໍ່ ຫຼືວ່າເທັກໂນໂລຢີມາຈາກປະເທດໃດແດ່ເນາະ. ດຽວເຮົາຈະໄປເບິ່ງໄປຊົມເລື່ອງລາວນີ້ທຸກຄົນເນາະ. ກ່ອນອື່ນບ່າວລຸຍກໍຕ້ອງຂໍຂອບໃຈ ແລະ ກໍຕ້ອງຂໍອະນຸຍາດເດີ ທີ່ບ່າວລຸຍໄດ້ນຳເອົາເລື່ອງລາວດີໆ ແລ້ວກໍຂ່າວສານນີ້ເນາະ ຈາກຊ່ອງສິງຫາ Channel ທຸກຄົນ ມານຳສະເໜີ ມາຣີແອັກຊັນໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢູ່ໃນຄລິບວິດີໂອນີ້ເນາະ. ຖ້າທ່ານໃດເຂົ້າມາກໍຢ່າລືມເຂົ້າເປັນກຳລັງໃຈທາງຊ່ອງຂອງເພິ່ນນຳເດີເນາະ. ເອົາທຸກຄົນ ເພື່ອບໍ່ເປັນການຊ້າເສຍເວລາ ເຮົາໄປເບິ່ງໄປຊົມໄປຮັບຟັງເບິ່ງວ່າ ຈະຫຼວດທີ່ໄທຜະລິດເອງໂດຍສີມືຄົນໄທ ເພື່ອຈະເພິ່ງພາຕົວເອງ ລົດການນຳເຂົ້າ ອັນວ່າຈະມີຈະຫຼວດຊະນິດໃດແດ່ ແລ້ວກະປະສິດທິພາບຂອງມັນຈະເປັນອັນໃດເນາະ. ແລ້ວເຮົາຈັ່ງມາລົມກັນຫຼັງຈາກທີ່ຮັບຊົມວິດີໂອຈົບໄປທຸກຄົນ. สวัสดีครับ ขอต้อนรับเข้าสู่สิงหา Channel เทคโนโลยีจรวดและอาวุธนำวิถี เป้าหมายของ สทป. หรือสถาบันเทคโนโลยีป้องกันประเทศ ด้วยหลักการพึ่งพาตนเองในด้านเทคโนโลยีทางทหาร สภากลาโหมจึงอนุมัติแผนแม่บทในการวิจัยจรวดเพื่อความมั่นคง วิจัยและพัฒนาจรวดหลายลำกล้อง เพื่อเสริมความแข็งแกร่งให้กับกองทัพไทย ลດการนำเข้า ເພີ່ມການເພິ່ງພາຕົນເອງໃນອະນາຄົດ ໃນການວິໄຈພັດທະນາເທັກໂນໂລຢີຈະຫຼວດ ສທປ ໄດ້ສ້າງໂຮງປະຕິບັດການວິໄຈ ແລະ ພັດທະນາທີ່ຈັງຫວັດນະຄອນສະຫວັນ ແລະ ຈັງຫວັດລົບບຸລີ, ຕິດຕັ້ງເຄື່ອງຈັກຂະໜາດໃຫຍ່, ມີເຄື່ອງມື ແລະ ອຸປະກອນທີ່ໄດ້ຮັບມາດຕະຖານ, ຮອງຮັບການປະຕິບັດງານວິໄຈຈະຫຼວດເຕັມຮູບແບບ ແລະ ພັດທະນາສະໜາມທົດສອບອາວຸດຮ່ວມກັບກອງທັບເຮືອ ທີ່ຈັງຫວັດພັງງາ ເພື່ອໃຊ້ທົດສອບອາວຸດຍິງໄລຍະໄກແບບຫຼາຍລຳກ້ອງ, ລົດການໃຊ້ງົບປະມານໄດ້ມາກກວ່າ 2,000 ລ້ານບາດ. ໃນວັນນີ້ ຈະພາຄຸນໄປຮູ້ຈັກກັບຂີປະນາວຸດພື້ນສູ່ອາກາດຝີມືຄົນໄທ ທີ່ໄມ່ແພ້ຊາດໃດໃນໂລກ ກັບເຄື່ອງຍິງຈະຫຼວດຫຼາຍລຳກ້ອງ. ກອງທັບໄທເຮົາມີອະໄລຢູ່ບ້າງ? ມີກີ່ລຸ້ນ? ພຽງພໍຈະປ້ອງກັນປະເທດໄດ້ຫຼືໄມ່? DTI 1 ໄລຍະຍິງໄກ 180 ກິໂລເມດ ເປັນໂຄງການວິໄຈແລກຂອງ ສທປ ດຳເນີນການວິໄຈພັດທະນາລະບົບຈະຫຼວດ ໂດຍໄດ້ຮັບການຖ່າຍທອດເທັກໂນໂລຢີມາຈາກປະເທດຈີນ, ໄດ້ຊື້ເທັກໂນໂລຢີການຜະລິດຈະຫຼວດ WS-1B ໄຫວຊື່ ເພື່ອສ້າງຕົ້ນແບບລະບົບຈະຫຼວດຫຼາຍລຳກ້ອງ ໜຶ່ງຊຸດປະກອບດ້ວຍ ລົດຍິງຈະຫຼວດ, ລົດບັນທຸກຈະຫຼວດ, ລູກຈະຫຼວດແບບ DTI 1 ຈຳນວນ 14 ນັດ, ມີຂະໜາດເສັ້ນຜ່າສູນກາງ 302 ມິນລີເມດ, ຍາວ 6.3 ເມດ, ນ້ຳໜັກ 750 ກິໂລກຣາມ, ນ້ຳໜັກຫົວລົບ 150 ກິໂລກຣາມ, ປະກອບດ້ວຍສີ່ລຳກ້ອງ, ບັນທຸກບົນລົດບັນທຸກຂະໜາດ 4 ຕັນ. DTI 1G ຈະຫຼວດຫຼາຍລຳກ້ອງແບບນຳວິຖີ, ໄລຍະຍິງໄກ 150 ກິໂລເມດ, ເປັນໂຄງການຕໍ່ຍອດຄວາມຮູ້ຈາກຈະຫຼວດ DTI 1 ຮັບການຖ່າຍທອດເທັກໂນໂລຢີມາຈາກປະເທດຈີນເຊັ່ນກັນ. ເປັນລະບົບຈະຫຼວດຫຼາຍລຳກ້ອງແບບນຳວິຖີທີ່ມີຄວາມແມ່ນຍຳໃນການຍິງທຳລາຍເປົ້າໝາຍ. DTI 1G ຕິດຕັ້ງບົນເຄື່ອງຍິງຈະຫຼວດຫຼາຍລຳກ້ອງອັດຕາຈອນ ຂະໜາດ 400 ມິນລີເມດ, ເປັນເຄື່ອງຍິງຈະຫຼວດຫຼາຍລູກທີ່ສ້າງຂຶ້ນໂດຍຄົນໄທ, ໂດຍດັດແປງມາຈາກຈະຫຼວດ WS-1B ໄຫວຊື່ຈາກປະເທດຈີນ. DTI 2 ຈະຫຼວດສະມັດຖະນະສູງຂະໜາດ 122 ມິນລີເມດ, ໄລຍະຍິງໄກທີ່ 40 ກິໂລເມດ, ເປັນການວິໄຈ ແລະ ພັດທະນາທັງລະບົບຂັບເຄື່ອນ, ລະບົບຫົວລົບ, ລະບົບຄວບຄຸມ, ລະບົບຖານຍິງ ທີ່ໄລຍະ 10 ເຖິງ 40 ກິໂລເມດ, ໂດຍເນັ້ນໃຊ້ຊິ້ນສ່ວນ ແລະ ວັດສະດຸທີ່ຜະລິດພາຍໃນປະເທດ ແລະ ສາມາດໃຊ້ງານຮ່ວມກັນກັບລະບົບທີ່ກອງທັບໄດ້ໃຊ້ງານຢູ່. ດ້ວຍການຕິດຕັ້ງຊຸດທໍ່ຍິງຈະຫຼວດຂະໜາດ 122 ມິນລີເມດ ບົນລົດຖັງຍິງຈະຫຼວດແບບສາຍພານ. ຍັງມີຈະຫຼວດດັດແປງສະພາບອາກາດຝົນຫຼວງ, ໂດຍເປັນການນຳຄວາມຮູ້ຈາກຈະຫຼວດສະມັດຖະນະສູງ 122 ມິນລີເມດ ຈາກພື້ນສູ່ອາກາດ ເພື່ອປ່ອຍສານຊິລເວີໄອໂອໄດ ຕິດຕັ້ງຊິ້ນສ່ວນລົດຄວາມເລັວຂອງຈະຫຼວດເມື່ອຕົກລົງສູ່ພື້ນ ເພື່ອຄວາມປອດໄພໃນບໍລິເວນທີ່ປະຕິບັດພາລະກິດດ້ວຍ. ຈລກ 31 ແລະ ລົດສາຍພານລຳລຽງ ລສພ 30 ຄືການປັບປຸງສະພາບຈາກຂອງເດີມທີ່ມີຢູ່ ເພື່ອຕິດຕັ້ງແທ່ນຍິງຈະຫຼວດຫຼາຍລຳກ້ອງ ເພື່ອໃຊ້ງານກັບຈະຫຼວດ DTI 2 ຂະໜາດ 122 ມິນລີເມດ 20 ທໍ່ຍິງ ບົນເຄື່ອງຍິງຈະຫຼວດຫຼາຍລຳກ້ອງແບບອັດຕາຈອນ ແບບ 31 ທີ່ມີຊື່ຮຽກທາງລາຊະການວ່າ ຈລກ 31. D11A ເຄື່ອງຍິງຈະຫຼວດຫຼາຍລຳກ້ອງແບບອັດຕາຈອນຂະໜາດ 122 ເຖິງ 300 ມິນລີເມດ ພັດທະນາຮ່ວມກັນກັບບໍລິສັດ ເອລບິດ ຊິສເຕັມ ອິດສະຣາເອວ ຄາດວ່າຈະເຂົ້າປະຈຳການໃນປີ 2567 ນີ້. ຈະຫຼວດຂະໜາດ 306 ມິນລີເມດ ໄລຍະຍິງໄກທີ່ 150 ກິໂລເມດ ແລະ ຈະຫຼວດຂະໜາດ 370 ມິນລີເມດ ໄລຍະຍິງໄກ 300 ກິໂລເມດ. ລະບົບແທ່ນຍິງຈະຫຼວດເຂົ້າກັບລົດບັນທຸກທຣາທາແບບ 6x6 ຂະໜາດ 10 ຕັນ. D11A ໃຊ້ແທ່ນຍິງແບບໂມດູລາ ຈະສາມາດທຳການຍິງລະບົບຈະຫຼວດນຳວິຖີ ແລະ ຈະຫຼວດໄມ່ນຳວິຖີໄດ້ຫຼາຍແບບ ໃນຂະໜາດລຳກ້ອງທີ່ແຕກຕ່າງກັນໃນສອງຊຸດຍິງ, ໂດຍຄາດການວ່າ ນອກຈາກຈະຫຼວດ DTI 2 122 ມິນລີເມດ ທີ່ພັດທະນາໃນໄທແລ້ວ, ຍັງລວມເຖິງຈະຫຼວດນຳວິຖີແບບແມຄູລາ ຂະໜາດ 122 ມິນລີເມດ ໄລຍະຍິງຫວັງຜົນ 40 ກິໂລເມດ, ຊຸດຍິງ 18 ນັດ. ຍັງມີຈະຫຼວດນຳວິຖີເອັກສຕຣາ ຂະໜາດ 306 ມິນລີເມດ ໄລຍະຍິງຫວັງຜົນທີ່ 150 ກິໂລເມດ, ຊຸດຍິງລະສີ່ນັດ ແລະ ຈະຫຼວດນຳວິຖີພີເດເຕີຮອກ ຂະໜາດ 370 ມິນລີເມດ ໄລຍະຍິງຫວັງຜົນທີ່ 300 ກິໂລເມດ, ຊຸດຍິງສອງນັດ. ດ້ວຍການຖ່າຍທອດວິທະຍາການຈາກເອລບິດ ຊິສເຕັມ ອິດສະຣາເອວ ເຊັ່ນດຽວກັບປືນໃຫຍ່ອັດຕາຈອນລໍ້ຢາງ ATGM. ໄທ 85 ເຄື່ອງຍິງຈະຫຼວດຫຼາຍລຳກ້ອງອັດຕາຈອນ ຂະໜາດ 130 ມິນລີເມດ ຈາກປະເທດຈີນ. ໄທລາວມີທັງໝົດຫົກລະບົບ ຕິດຕັ້ງມາລົດຖັງແບບໄທ 85 ໂດຍໃຊ້ລູກຈະຫຼວດຂອງ DTI 2 SR4 ເປັນເຄື່ອງຍິງຈະຫຼວດຫຼາຍລຳກ້ອງອັດຕາຈອນ 40 ທໍ່ຍິງ ຂະໜາດ 122 ມິນລີເມດ ຜະລິດໂດຍບໍລິສັດນໍຣິງໂກ ປະເທດຈີນ ມີທັງໝົດສີ່ລະບົບ, ໂດຍມີແຜນຈັດຫາເພີ່ມອີກສອງລະບົບ ເພື່ອໃຫ້ຄົບຫົກລະບົບ, ໂດຍການຊື້ຈະໄດ້ພ້ອມລົດຈ່າຍຈະຫຼວດ, ລະບົບຄວບຄຸມ ແລະ ບັນຊາການ ແລະ ທີ່ບັງຄັບການ ໂຕໂຍຕ້າ ພຣາໂດ ດ້ວຍວົງເງິນ 696 ລ້ານບາດ, ຊຶ່ງລາຄາສະເລ່ຍລະບົບລະ 174 ລ້ານບາດ. ໂດຍ ຄຈລ SR4 ເຂົ້າປະຈຳການເມື່ອປີ 2013 ໃນກອງພັນທະຫານປືນໃຫຍ່ທີ 711 ໂດຍຈະໃຊ້ລູກຈະຫຼວດແບບ DTI 2 ຂະໜາດ 122 ມິນລີເມດ. ເອົາ ເປັນຈັ່ງໃດເນາະພີ່ນ້ອງ, ຫຼັງຈາກທີ່ໄດ້ເບິ່ງໄດ້ຊົມເລື່ອງລາວຂອງວົງການທະຫານຂອງປະເທດໄທ, ໂດຍສະເພາະແມ່ນໄທສາມາດຜະລິດຈະຫຼວດໃຊ້ເອງແລ້ວທຸກຄົນ. ໂອ້ ບ່າວລຸຍກໍເຫັນມາສອງສາມລຸ້ນທີ່ເພິ່ນນຳສະເໜີກ່ຽວກັບຈະຫຼວດທີ່ຄົນໄທຜະລິດຂຶ້ນມາໃຊ້ເອງເນາະ, ທີ່ວ່າມີການຖ່າຍທອດເທັກໂນໂລຢີຈາກປະເທດຈີນ ແລະ ກະອີກຫຼາຍໆປະເທດທຸກຄົນ ທີ່ເພິ່ນນຳມາພັດທະນາເພື່ອຈະເປັນການຜະລິດເອງໃຊ້ເອງໃນປະເທດໄທ ກໍຄືຈະຫຼວດເນາະ. ແລະ ປະສິດທິພາບໃນການທຳງານຂອງຈະຫຼວດນີ້ ແຕ່ລະລຸ້ນນີ້ກະບໍ່ທຳມະດາທຸກຄົນເນາະ. ຂະໜາດໄລຍະໄກທີ່ເພິ່ນຍິງໄປກະປະມານ 200-300 ກວ່າກິໂລ. ປູ້ ມັນກະລະດັບໂລກເລີຍເນາະ ຖ້າວ່າຜະລິດໄດ້ປານນີ້ທຸກຄົນ. ແຕ່ວ່າເພິ່ນກະໜ້າຈະນຳເອົາມາໃຊ້ ຫຼືວ່າປະຈຳການແລ້ວທຸກຄົນເນາະ, ເພາະວ່າເພິ່ນກະໜ້າຈະຜະລິດໄດ້ເປັນທີ່ຮຽບຮ້ອຍ ແລ້ວກະມີການທົດສອບທົດລອງອັນໃດເປັນທີ່ແນ່ນອນແລ້ວເນາະ. ບ່າວລຸຍຄິດວ່າຢູ່ໃນບັນດາປະເທດອາຊຽນເຮົານີ້ ກອງທັບໄທ ຫຼືວ່າອາວຸດໄທທີ່ວ່າຜະລິດເອງ ບໍ່ວ່າຈະເປັນລົດຖັງບໍ ອາວຸດຕ່າງໆ ລວມທັງຈະຫຼວດທີ່ບ່າວລຸຍໄດ້ນຳສະເໜີຢູ່ໃນຄລິບວິດີໂອນີ້ ກໍຖືວ່າກອງທັບໄທປະສົບຄວາມສຳເລັດມາໃນຫຼາຍໆດ້ານ ກ່ຽວກັບການທະຫານໄທ ໂດຍສະເພາະແມ່ນການຜະລິດອາວຸດບໍ ຍຸດໂທປະກອນຕ່າງໆ. ງລົດ ລາງພາຫະນະ ຫຼືວ່າສິ່ງອື່ນໆ ທຸກຄົນ. ບ່າວລຸຍກໍເຫັນຫຼາຍໆເລື່ອງທີ່ວ່າໄທສາມາດຜະລິດຂຶ້ນມາໃຊ້ເອງ ລົດການນຳເຂົ້າເນາະ, ມັນກໍເປັນການປະຢັດງົບປະມານ ແລ້ວກໍສະແດງໃຫ້ເຫັນປະສິດທິພາບ ຫຼືວ່າສີມືຂອງຄົນໄທ ທີ່ວ່າກ້າວໄກໄປລະດັບໂລກ ທີ່ເຮັດໃຫ້ຫຼາຍໆປະເທດຍອມຮັບໄດ້ເນາະ. ບ່າວລຸຍຄິດວ່າໃນອະນາຄົດ ອາວຸດໄທທີ່ວ່າສາມາດຜະລິດໄດ້ ກໍໜ້າຈະມີຫຼາຍປະເທດນຳຊື້ ຫຼືວ່ານຳໄປໃຊ້ທຸກຄົນເນາະ, ກໍອາດຈະເປັນໄປໄດ້ເນາະ. ທັງໝົດນີ້ກໍເປັນເລື່ອງລາວດີໆ ທີ່ບ່າວລຸຍໄດ້ນຳມາຝາກມາຕ້ອນໃຫ້ພີ່ນ້ອງຢູ່ໃນຄລິບວິດີໂອນີ້ເດີ. ຖ້າທ່ານໃດມີຄວາມຄິດເຫັນ ຫຼືວ່າມີຄວາມຮູ້ອັນໃດເພີ່ມເຕີມກ່ຽວກັບກອງທັບໃນປະເທດໄທ ຫຼືວ່າສິ່ງທີ່ໄທປະດິດຄິດສ້າງຂຶ້ນມາ ໂດຍສະເພາະແມ່ນອາວຸດຍຸດໂທປະກອນນັ້ນແຫຼະເນາະ, ກໍສາມາດຄອມເມັນມາໃຫ້ຂໍ້ມູນເພີ່ມເຕີມບ່າວລຸຍໄດ້ຢູ່ໃນໃຕ້ຄລິບວິດີໂອນີ້ໄດ້ເນາະ. ທັງໝົດນີ້ກໍເປັນເລື່ອງລາວດີໆ ທີ່ບ່າວລຸຍໄດ້ນຳມາຝາກມາຕ້ອນໃຫ້ພີ່ນ້ອງຢູ່ໃນຄລິບວິດີໂອນີ້ເດີ. ຖ້າຄລິບວິດີໂອຕໍ່ໄປບ່າວລຸຍມີເລື່ອງລາວອັນໃດກ່ຽວກັບປະເທດໄທ, ປະເທດລາວ ແລະກໍຫຼາຍໆປະເທດຢູ່ໃນອາຊຽນອັນນີ້ ກໍຈະຄ່ອຍນຳມາສະເໜີມາແຊຕໍ່ໃຫ້ພີ່ນ້ອງໄດ້ເບິ່ງໄດ້ຊົມອີກເນາະ. ສຸດທ້າຍນີ້ບ່າວລຸຍກໍຂໍກ່າວຄຳວ່າສະບາຍດີ, ບາຍບາຍ.